कुआड़े मृग जीव से जानी पारुनी एडिकी बकटे नाकु पिला शिकारी कौन शिकार कौन अस्त्र कौन जानी तो पृष्ठ देश रे सर भेदी रक्त बही जाउछि इतस्त ही धाई 10 दिग अंधार से जो बाबाजी बसी जंगल रे तपस्या करुचंती तांकरी कोल रे पड़ी गला समझते पड़िला बाबाजी कहले अरे रे गोटे मृग शावक दुग्ध पोष्य किए निष्ठुर आकु तू सर मारिलु अरे तू कौन मरी जाउथिलु खाइबा को पाउ नथिलु किए परी शावक को तू मारिछु र दयाद्रवान ऋषि ए ऋषि कौन कले ना ता पृष्ठ देशरु से ता धरे वनौषधि लगेई देले टिके विचार करंतु सार वनौषधि लगेइबा परे कौन जटर बाबा गलणी उठी वनौषधि लगेइला परे से टिके आश्वस्ति अनुभव कला बेलू को सेई जो सफर मृग शिकार करितला से संदेह रे आसी पहुंची गला ऋषि को आश्रम उपकंठरे गर्जन कला आजीवा व्याध आश्रम रे के अच्छा बाबा ओ बाबा कोन तुमको शुभु नै ए के तू गोटे अनार्य किरे तोर गोटे साधारण ज्ञान नाही आश्रम परिसर तू गर्जन करुछु कथाटी कोन ए जंगल रे गोटे मृग छुआ शिकार करथिल से यही पथ दे आसिला अच्छा तुम आश्रम को आसीची की चमक के पड़िला बाबाजी कहले यही तो सही मृग छुआ को शिकार करिथला हाँ यारी सरकु तो मु मृग पृष्ठरु काढी ए वनौषधि लगेई देइछि आज्ञा आज्ञा एबे मु आगे सत कहिबी ना मिछ मिछ कहबे बस मौसा जो सबरो सर संधान करितला सही संदेह रे बाबाजी की पचारु बाबाजी से मृग छुआ पृष्ठरु सर बाहर करी औषध लगेई आश्रम रे सुआई देइछन बाबाजी सत कहिबे ना मिछ कहिबे ठीक कथा सत कहिले भिड्डी नहीं जीव से व्याध कहा कथा न सुनी से मृग छुआ खंड खंड करी काटी दब खाई दब मिछ कहिले पाप टिके कथाटा को मुंडू को नियंतु बाबाजी से सबरो पाखेरे सत कहिबे ना मिछ कहिबे बाबा किछि को र मौसा सत कहिले मृग छुआ मरिबो हाँ मिछ कहिले बाबाजी पाप अर्जन करिवे काहे कि ना मिथ्या को भागवत पाप बोली जानी कहिबो सदा सत्यवाणी कहिबो सदा सत्यवाणी सेही कहिबो सदा सत्यवाणी ठीक ठीक मौसा जोदिन विषय को अड़ुआ तड़ुआ करी करिबो भलो ना दी पैसा हबो भल करी जदि विषय करिबो लोक मन प्राण दे सुनिबे पैसा केई देबेनी हाँ बा देखिबो जोठी यात्रा भल हला जानिबो चा दुकानी भेड़ा बुड़ीला आ समस्त यात्रा देखिबे चा के पीबो ठीक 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 आ यात्रा जोठी बाग न हबो चा दुकानी रो लाभ हबो पाला जोठी बाग हबो समस्त आ करी सुनथेबे पुरस्कार कोठु देबे बस जो दिन देखिबो गायक अधिक पुरस्कार पाइला जानिबो ता पाला बाग हुनी बोली ताकू दउछन तीन चारटा विषय घंटिया भलिया करदो आज 3-4टा विषय कला चैनल वाला पचारुचंती विषय कोन इरे सिए तो गायक ताकू पचारबो ना मते कोन पचारुछ पदे पदे तुम ढुबा 500 टंका नेला मते पुनी दियाइला हाँ बा र तेणु मो कहिबार तात्पर्य बाबाजी विचार कले मु मिछ कहिले पाप अर्जन करिबी सत कहिले मृग छुआ से खाइजु कोन कौन करिबे बाबाजी मु पदे मिछ कहिले निरंजनपुर ग्रामवासी मानकर मंगल हबो आज्ञा मु सत कहिले मोर मंगल हबो मु सत कहिबी ना मिछ कहिबी तेणु बाबाजी विचार कले मिछ कहिले पाप जे किंतु एठी मिछ कहिले जेतिकी पुण्य सत कहिले सेतिकी पुण्य नाही रे मिथ्या पदे कही विशु पुत्र को हारिला
ଆଉ ଏ 1200 ସେଦିନ ତା ପୁଅ ତ କୋଣାର୍କ ମୁଣ୍ଡି ମାରିଥିଲା। ଆଜ୍ଞା ଆମ ପୁଅ ଗୋଡ଼ ନ ପକାଉଣୁ ଆମେ ବ୍ରହ୍ମାଣ୍ଡରେ ମୋବାଇଲରେ ଦେଖେଇ ଦଉଛେ ମୋ ପୁଅ ନାଚୁଥିଲା ଦେଖିଲୁ କେମିତି ହେଇଛି। ଠିକ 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 ମୋ ଝିଅ ଏମିତି ଓଡିଶୀ ନାଚିଲା କେମିତି ହେଇଛି। ଇଏ ଗୋଟିଏ ଲୋକ ୟା ପୁଅ ଗୋଟେ ଗାଁରେ ଗଣ୍ଡଗୋଳରେ 2-4 ଜଣ ଲୋକଙ୍କ ମୁଣ୍ଡକୁ ବାଡ଼େଇ ଫଟେଇ ଦେଲା। ହଁ ବା ଇଏ କ'ଣ କହିଲା ତାପରେ ତ ପୋଲିସ ବାନ୍ଧି ନେଇଗଲା। ଯେମିତି ବାଡ଼େଇ ଦେଲା କହିଲା ଆମ ଟୋକା 5ଟା ଲୋକଙ୍କୁ ବାଡ଼େଇ ମୁଣ୍ଡ ଫଟେଇ ଦେଇଛି ବାନ୍ଧିକିରି ଏମିତି ଘୋଷାଇ ନେଇଗଲେ ଚୁପ। ତାପରେ ଯେତେ ମେଡିକାଲ ଖର୍ଚ୍ଚ ସବୁ ଦେଲା। ଶୁଣ ସିଏ ବିଚାର କଲେ କହିଲେ ମୁଁ ଯଦି କହିବି ମୋ ପୁଅ ମୁଣ୍ଡି ମାରିଛି ରାଜା କ'ଣ କରିବେ ମୁଣ୍ଡ କାଟ କରିବେ। ସେ 1200 ମହାରଣାଙ୍କ ଠାରୁ ଆଉ କାହିଁକି 12 ଜଣ ଧର୍ମପଦ ଜନ୍ମ ନ ନେବେ। ସେଇଥିପାଇଁ ଗୋଟିଏ ପଦ କହିଛନ୍ତି ସେ ପୁଅ ଯଦି ଆଜି ବଞ୍ଚିଥାନ୍ତା ଏତେ ଖ୍ୟାତି ଅର୍ଜନ କରିନଥାନ୍ତା। କହିଲା ବାଜିଆ ଧର୍ମା ନାହାନ୍ତି ଏ ଦେଶେ ଜାତି ଇତିହାସେ କୀର୍ତ୍ତିଆ ବିରାଜେ। ପୁଅ ସେଠି ବାବାଜୀ ମିଛ କହିବ। ହଁ କେତେବେଳେ ତୁମେ ଜନ୍ମ ମଣିଷ ଜନ୍ମ ପାଇଛ ଭଗବାନ ଖୁସି ହେବେ ନା ଯେଉଁ କାମ କଲେ ଆଜ୍ଞା ପରିବାରର ମଙ୍ଗଳ ହବ ହଁ ସମାଜର ମଙ୍ଗଳ ହବ ଓଡ଼ିଶାର ମଙ୍ଗଳ ହବ ଭାରତର ମଙ୍ଗଳ ହବ ସେଇମାନଙ୍କ ପାଇଁ ଭଗବାନ ଖୁସି ହେବେ। ବାସ୍ ଏ ମାଟିରୁ ଯୋଉ ବକ୍ସି ଜଗବନ୍ଧୁ କୁହନ୍ତୁ ଦଳ ବେହେରା କୁହନ୍ତୁ ଯେତେ ଯେତେ ସବୁ ସ୍ୱାଧୀନତା ସଂଗ୍ରାମୀ ଆଜି ଶହୀଦ ହେଇଛନ୍ତି ଏଇ ଖୋର୍ଦ୍ଧା ମାଟିରେ ଧରଣୀ ଖୁସି ଭଗବାନ ଖୁସି। ହଁ ଦେଶ ପାଇଁ ଜାତି ପାଇଁ ସେ ପ୍ରାଣ ଦେଇଛନ୍ତି ପ୍ରାଣ ବଳି ଦେଇଛନ୍ତି। ଏବେ ଆପଣମାନଙ୍କର କର୍ମକର୍ତ୍ତା ମାନଙ୍କର ସାମର୍ଥ୍ୟ ଅଛି ଜଣେ ଜଣେ 25 ରାତି ପାଲା କରିପାରିବେ। ମୁଁ କ'ଣ ଆପଣମାନଙ୍କୁ ଧନ୍ୟବାଦ ଦେବି ନା କ'ଣ? ନା ନା କାହାକୁ ଦେବେ? ଆପଣଙ୍କର ପିତୃ ପିତାମହ ପ୍ରପିତାମହ ଯିଏ ପେଟରୁ ଖେଣ୍ଟିକିରି ଏ ପାଲା ମଞ୍ଚକୁ ରଖିଛନ୍ତି ତାଙ୍କୁ କୋଟି ଦଣ୍ଡବତ। ବାସ୍ ଏଠି ଯେତିକି ଆପଣମାନେ ବସିଛନ୍ତି ସବୁ ଶୁଣନ୍ତୁ। ଏମିତି ଅନୁଷ୍ଠାନ ଅଛି ମାମଲତକାରୀ ଲୋକ ସୁନା ମୁଦି ବନ୍ଧା ପକେଇ ଗାୟକଙ୍କୁ ପଇସା ତେଣୁ ଯୋଉ କାମ କଲେ ବିଶ୍ୱବାସୀ ଖୁସି ହେବେ ଆଜ୍ଞା ସେଇ ବାପା ଗୋଟେ ପଦ ଲେଖିନାହାନ୍ତି କି ଜଗନ୍ନାଥ ଦାସ କହିଲା ଜୀବର ଭଲ ମନ୍ଦ ବାଣୀ ମରଣ କାଳେ ତାହା ସେଇ ଲୋକ ମରିଗଲା ପରେ ଲୋକମାନେ କାନ୍ଦିବେ କହିବେ ଏ ଲୋକ କାହିଁ ମଲା ଆମ ପାଇଁ ଦେବତା ଥିଲା ଦେବତା ଥିଲା କିନ୍ତୁ ସେ ଲୋକ ବଞ୍ଚିଥିବା ଅବସ୍ଥାରେ ଲୋକ କହନ୍ତି ଏଇଟା ମରୁନି ଏଇଟା ଶୀଘ୍ର ମରିଯାଆନ୍ତା କି ଆମ ଗାଁରୁ କୋଉଠି କଣ୍ଟା ଯାଆନ୍ତା। ପୁଅ ଆଉ ଗୋଟେ କଥା କହୁଛି ଶୁଣ ଆଜ୍ଞା ଇଏ ଦୁନିଆରେ ମଣିଷ ଭଲ ନା ଲୋକ ଭଲ? ତୁମେ ଭଗବାନ ଖୁସି ହେବେ ଆମେ ଆସିଛେ ଏତେ କଷ୍ଟ କରି ଧରା ପୃଷ୍ଠକୁ ଆଜ୍ଞା ଲୋକ ହେଇକିରି ରହିଲେ ଖୁସି ହେବେ ନା ମଣିଷ ହେଲେ ଖୁସି ହେବେ? ସାରେ ମଣିଷ ମଣିଷ ତ ଯିଏ ଲୋକ ତ ସିଏ ତୋ ମନକୁ କଣ ଲୋକ ଅଲଗା ମଣିଷ ଅଲଗା? ନୃସିଂହ ହୋତା ମଣିଷ କି ଲୋକ ଏଇଠି ଧରା ପଡିଯିବ। ସାରେ ଧରା ପକେଇ ଦିଅନ୍ତୁ ନହେଲେ 200 ଦବା। ଲୋକ ସଂଖ୍ୟା ବଢି ଚାଲିଛି ମଣିଷ ସଂଖ୍ୟା କମି ଚାଲିଛି
ମୁଁ କହୁନି ଲୋକ ଅଲଗା ତୁମ ମାନଙ୍କ ଭିତରୁ କିଏ ଲୋକ କିଏ ମଣିଷ ଏଇଠି ଧରା ପଡିବନି କି କହିଲେ ଦେଖିଆ ଷ୍ଟାମ୍ପ ବାଡେଇ ଦେଇଛନ୍ତି ଜଗନ୍ନାଥ ଦାସ ଭାଗବତରେ ମଣିଷ କିଏ ଲୋକ କିଏ ଶିକ୍ଷକ ମାନେ ସବୁ ଜନଗଣନା କରିବେ କେତେ କୋଟି ଜନସଂଖ୍ୟା ଭାରତ ବର୍ଷରେ ହଁ କେତେ କୋଟି ଲୋକ ସଂଖ୍ୟା ସାରେ ମଣିଷ ସଂଖ୍ୟା କିଏ ଗଣିଲେଣି ନା ମଣିଷ ଗଣିଛନ୍ତି ଜଗନ୍ନାଥ ଦାସ ଷ୍ଟାମ୍ପ ବାଡେଇ ଦେଇଛନ୍ତି ଯିଏ ଲୋକ ସିଏ ମଣିଷ ନୁହଁ ସେ ଲୋକ ନୁହଁ ତେଣୁ ଯୋଉ କାମ କଲେ ମଣିଷ ହବ ସେଇ କାମ କଲେ ଭଗବାନ ଖୁସି ହେବେ ଆଜ୍ଞା ବିଷ୍ଣୁ ବାବୁ ଆଗ ଲୋକ ଶୁଣିବ ନା ଆଗ ମଣିଷ ଶୁଣିବ ହଁ ଯୋଉମାନଙ୍କର ସଂଖ୍ୟା ଅଧିକ ଆଗ ଶୁଣିଦିଅ କୋଉମାନେ ଲୋକ ଲୋକ କୁହନ୍ତି କହିଲେ ଲୋକେ ହୋଇବେ ଖଳବଳ এই ভাগবত নাসিবে ভুবন মন্ডল নাসিবে ভুবন মন্ডল নাসিবে